ໃໝ່ ເລື່ອງໃຫຍ່ເລື່ອງໂຕເດີພີ່ນ້ອງ. ລະດູນ້ຳແດງຊ່ວງນີ້ ປາບ້ານເຮົາກຳລັງວາງໄຂ່ ລ້ຽງລູກອ່ອນໆ ອ່ອນໆ. ສະເພາະເຂື່ອນນ້ຳປູນສະກົນນະຄອນບ້ານເຮົາ ເລີ່ມຕົ້ນວັນທີ 16 ເດືອນເມສາຍົນ ຮອດວັນທີ 15 ເດືອນສິງຫາຄົມ ເລີ່ມຕົ້ນ 16 ເມສາ ຮອດ 15 ສິງຫາ ຢ່າລືມເດີ. ແນ່ນອນຄັບ ເລີ່ມຈາກປີນີ້ ເຂື່ອນນ້ຳປູນເລີ່ມຕົ້ນໂຄງການເສີມສ້າງການມີສ່ວນຮ່ວມບໍລິຫານຈັດການປະມົງ ໂດຍບູລະນາການພາກລັດຮ່ວມກັບຊຸມຊົນ. 20 ເຂື່ອນນ້ຳປູນມີສິດບໍລິຫານຈັດການຊັບພະຍາກອນສັດນ້ຳໃນເຂື່ອນນ້ຳປູນດ້ວຍຕົນເອງ. ເຮັດປະຊາຄົມອອກກົດໝາຍຈັດການບໍລິຫານ ເພື່ອອາຊີບການປະມົງເຂື່ອນນ້ຳອູນຊິໄດ້ໝັ້ນຄົງ, ຍັ່ງຍືນ. ຊັບພະຍາກອນປະມົງເປັນຂອງຊຸມຊົນ. ເຂື່ອນນ້ຳອູນເປັນເຂື່ອນແລກທີ່ມີການຈັດການບໍລິຫານຈັບປາໂດຍຊຸມຊົນດູແລກັນເອງ ໃນຮູບແບບຂອງຄະນະກຳມະການບໍລິຫານຈັດການຊັບພະຍາກອນປະມົງເຂື່ອນນ້ຳອູນ ເປັນຕົ້ນແບບໃຫ້ກັບທຸກເຂື່ອນເກັບກັກນ້ຳທົ່ວຟ້າເມືອງໄທ ໂດຍຈັງຫວັດສະກົນນະຄອນຜັກດັນເຕັມທີ່. ໜ່ວຍບໍລິຫານຈັດການປະມົງນ້ຳຈືດເຂື່ອນນ້ຳອູນ, ສູນວິໄຈ ແລະ ພັດທະນາປະມົງນ້ຳຈືດສະກົນນະຄອນ, ປະມົງຈັງຫວັດສະກົນນະຄອນ, ສ່ວນບໍລິຫານຈັດການປະມົງນ້ຳຈືດກົມປະມົງ, ຊົມລົມອະນຸລັກປ່າຕົ້ນນ້ຳ ແລະ ຊັບພະຍາກອນປະມົງຈັງຫວັດສະກົນນະຄອນ ຮ່ວມມືກັນເປັນພີ່ລ້ຽງພາເຮັດລົງມືທຳ. ສູນພັດທະນາການປະມົງແຫ່ງເອເຊຍຕາເວັນອອກສຽງໃຕ້ ເຂົ້າມາມີສ່ວນຮ່ວມສະໜັບສະໜູນງົບປະມານໃນການດຳເນີນການເທື່ອນີ້. ຍັງບໍ່ພໍ ຕະຫຼອດຊ່ວງລະດູນ້ຳແດງປີນີ້ ຄະນະກຳມະການບໍລິຫານຈັດການຊັບພະຍາກອນປະມົງເຂື່ອນນ້ຳອູນ ຍັງອະນຸມັດໃຫ້ພີ່ນ້ອງວາງຂ່າຍໃສ່ມອງຈັບປາໄດ້ ສະເພາະໃນວັນທີ 10 20 30 ຂອງເດືອນ, ອະນຸມັດໃຫ້ໃຊ້ເບັດລາວໄດ້ຕະຫຼອດປີ. ສ່ວນເຄື່ອງມືທີ່ຫ້າມເດັດຂາດຄື ຊັອດໄຟຟ້າ, ຢາເບື່ອເມົາ, ສະດຸງຊິງ ຫຼື ເຄື່ອງມືທີ່ຂັດຂວາງເສັ້ນທາງການອົບພະຍົບຂອງສັດນ້ຳ ເພື່ອໄປປະສົມພັນວາງໄຂ່ທຸກຊະນິດ. ໃຜຫຼອຍເຮັດ ຖືວ່າເອົາປຽບຄົນອື່ນ ຜິດກົດໝາຍ. ຜູ້ໃດກໍຕາມຊິເຂົ້າມາຈັບປາຢູ່ໃນເຂື່ອນນ້ຳອູນ ແນະນຳໃຫ້ສອບຖາມລາຍລະອຽດກັບຄົນໃນຊຸມຊົນລິມເຂື່ອນນ້ຳອູນໃຫ້ເຂົ້າໃຈສາກ່ອນພະນະ ກ່ອນລົງມືຈັບປາເດີພີ່ນ້ອງ.